ນີ້ເດ້ພີ່ນ້ອງ ເພິ່ນປູແປ້ນແລ້ວເນາະ. ເອີ ລາວມີແຕ່ຄົນມືອາຊີບຢູ່ເນາະ. ປັບເຂົາດຽວເນາະ ປັບປຸບປັບເນາະ. ໂອ້ ເອົາໄວ້ໂຍນຕານີ້ກໍໄດ້. ໂດ ລອງແຍ່ມັນແຕກ. ໄປຫາແນວມາປົກໄວ້ເດີ ເດີ. ຕັ້ງໄວ້ແບບນີ້ບໍ່? ເອີ ຕັ້ງໄວ້ໄດ້ ເຫັນວ່າເນາະ. ເອີ ມາຄັບ. ເອົາ ພີ່ນ້ອງເອີຍ ເປີດພາບມາມື້ນີ້ກໍເຕັມຫຼັງລົດເອີ້ນເທີດເນາະ. ພໍດີມື້ນີ້ແກ່ບລັອກເຂົ້າມາພີ່ນ້ອງເອີຍ ແກ່ບລັອກ 50 ກ້ອນ ແລ້ວກໍປູນສາມກະສອບເນາະ. ພໍດີທາງຮ້ານເພິ່ນກະ ລົດເພິ່ນເພວ່າຊັ້ນພີ່ນ້ອງເອີຍ ກໍເລີຍບໍ່ໄດ້ເຂົ້າມາສົ່ງ. ກະບໍ່ເປັນຫຍັງພີ່ນ້ອງເອີຍ ມັນກະບໍ່ຫຼາຍປານໃດເນາະ ທາງເຮົາກໍແກ່ມາເອງ. ບລັອກ 50 ກ້ອນກັບປູນສາມສອບ ປູນສາມສອບ ກຳລັງຊິວ່າ 30 ສອບພີ່ນ້ອງເອີຍເນາະ. ໂອ້ຍ ແກ່ມາບໍ່ໄດ້ດອກ 30 ສອບເນາະ. ມາມື້ນີ້ເພິ່ນກະໄດ້ອັນປູແລ້ວເນາະ ປູແປ້ນແລ້ວພີ່ນ້ອງເອີຍ ເຮືອນຂອງເພິ່ນກໍໄດ້. ເອົາ ດຽວທາງເຮົາຊິພາກັນຂົນບລັອກຂົນຫຍັງລົງກ່ອນບາດນີ້. ຄືມິດຈີດີຢູ່ແທ້ບາດນີ້ເນາະ ໄປທາງໃດເບິດແຫຼະ? ຮະ? ມາກິນເຂົ້າບໍ່? ເອີ ມາກິນເຂົ້າເນາະ. ນີ້ພີ່ນ້ອງເອີຍ ເພິ່ນປູ ດຽວຊິພາພີ່ນ້ອງຂຶ້ນໄປເບິ່ງບໍ່ແລະເນາະ. ຕອນນີ້ກໍຍັງຊິຂຶ້ນຍາກຢູ່ໄດ໋ພີ່ນ້ອງເອີຍ. ມາ ມາ ຫຳ ມາ ມາຂົນບລັອກ. ອຶບ ດຽວຕັ້ງກ້ອງໄວ້ກ່ອນພີ່ນ້ອງເອີຍ. ດຽວໆ ເອົານີ້ລົງກ່ອນກໍໄດ້ຄັບ. ເອົາປູນລົງກ່ອນ ຕັ້ງມຸມກ້ອງໃໝ່ກ່ອນ. ຝົນບໍ່ຕົກແລ້ວຫວາເນາະ? ຄືຊິບໍ່ຕົກແລ້ວ ຝົນກໍໄດ້ ເບິດແລ້ວແຫຼະ. ດຽວ ດຽວ ໂອ້ຍ ຕາລ່າງນີ້ໄດ້ແລ້ວ. ຖ່າຍຮູບແດກ ຖ່າຍນະ. ຍັດນີ້ໄປ ດຽວ ໄປພຸ້ນເຈົ້າ ອັນກ່ອນ ຍໍປູນລົງກ່ອນ. ຍໍປູນ ເອົາກ່ອນນັ້ນນະ ເອົາລົງ. ມາ ເອີ ໂອ້ ເອົາໄວ້ໂຍນຕານີ້ກໍໄດ້. ຕອນແກມັນແຕກ ມັນທົນໄດ້ຢູ່ເດີໂຕນີ້ ສ້າງຊ້ຳ ສ້າງໄດ້ ສ້າງທົນໄດ້ບໍ່? ສ້າງທົນໄດ້ ເອົາ ຊ້ອນກັນເລີຍ ຊ້ອນກັນເລີຍ. 50 ກິໂລ ໄປຫາແນວມາປົກໄວ້ເດີ ເດີ. ປົກໄວ້ນີ້ ຈັກຊິປົກໄວ້ໃໝ່. ຮະ? ຄືນນີ້ກໍປົກໄວ້ໃໝ່. ປົກໃໝ່ບໍ່? ບໍ່ ລຽງໄວ້ນີ້ກໍໄດ້ ໄວ້ໝໍ່ໆນີ້. ຕັ້ງໄວ້ແບບນີ້ບໍ່? ເອີ ຕັ້ງໄວ້ໄດ້ ເຫັນວ່າເນາະ. ເອີ ມາຄັບ ເອີ ຕັ້ງໄວ້ແບບນີ້ໄດ້ນີ້. ໄປຫຼິ້ນຢູ່ໂຮນມາ. ເອີ ບອກເພິ່ນກໍກ້ອນງາມຢູ່ເນາະ. ພໍຢູ່ບໍ່ພໍ່ແປ້ນ? ອາດຈະພໍຢູ່ເນາະ. ມັນແຕກອອກຈາກກັນແລ້ວນີ້ເນາະ. ໃສ່ ເອົາໄວ້ທີ່ຂຶ້ນໄປຫາໄວ້ ມາຖືສອງກ້ອນດ້ວຍຄັບ. ຕົວນັ້ນລາວໜັກເນາະ ເລັກນ້ອຍບໍ່ ໃຊ້ແຮງງານເລັກ. ເຫຼືອກ້ອນຜູ້ນ້ອຍເນາະ ຜູ້ໃຫຍ່ຄືວ່າຊິໄດ້ເອົາສີ່ກ້ອນໂລດ. ໄອ້ວ່າຜູ້ໃຫຍ່ເນາະ ຜູ້ເຖົ້າແຮງໂລດ. ຊື່ນໃຈໜ້ອຍໜຶ່ງບໍ່? ຊື່ນໃຈ ໃຫຍ່ ຜູ້ເຖົ້າ ຜູ້ເຖົ້າ ຢ່າໄດ້ປະໄວ້ເພິ່ນເລີຍຕິ. ອັນນີ້ເພິ່ນຈະເອົາມາກໍ່ອັນນັ້ນພີ່ນ້ອງເອີຍເນາະ ກໍ່ຫຍັງ ກໍ່ເພິ່ນເອີ້ນນະ ຕີນບັນໄດບໍ່? ໂອ້ຍ ຂ້ອຍກໍເວົ້າບໍ່ເປັນເນາະ. ຂ້າມບັນໄດບໍ່? ຮ້ານຄັນໄດບໍ່? ຮ້ານຄັນໄດ. ບໍ່ໄດ້ຊ່ວຍເລີຍ ເມື່ອຍແຮງ. ໂດຍ ໂດຍ ໄປຍັງຂ້ອຍ ເຕັ້ນລຳວົງບໍ່? ບໍ່ນະ ມາເຕັ້ນລຳວົງ ງານທຳບຸນ. ບໍ່ໄດ້ມີລຳວົງບໍ່ຢູ່ບ້ານ? ເຮັດງານແຈກ. ເປີດໂຕທຳມະດານີ້. ໂອ້ຍ 50 ກ້ອນ. ໂອເຄ ເບິດບາດນີ້. ອັນນີ້ບໍ່ແມ່ນຕົວນີ້ເນາະ ພໍດີແກ່ພີ່ນ້ອງເອີຍເນາະ ບໍ່ໜັກປານໃດ. ມັນກໍບໍ່ຢາກມາສົ່ງເດ້ເນາະ ໜ້ອຍດຽວໜຶ່ງເນາະ. ບໍ່ ອີກຢ່າງໜຶ່ງລົດ ເວົ້າວ່າລົດຖອກລົດເພເຂົາວ່າເດ້. ເພິ່ນລົດເພິ່ນ ບໍ່ ເຄື່ອງນ້ອຍເນາະ ເຄື່ອງນ້ອຍ ເວົ້າລົດເພ ລົດເພນີ້ກໍມີ. ໂອ້ ເຈົ້າບໍ່? ນີ້ໂທມາ. ມຸງມື້ເຊົ້ານີ້ບໍ່ພໍ່? ຮະ? ມຸງເຊົ້ານີ້ບໍ່? ບໍ່ ຍັງບໍ່ໄດ້ມຸງ. ຖາມກໍບໍ່ຖືກໄດ໋ເຈົ້າ ມຸງ ມຸງຈັ່ງໃດ ປູແປ້ນຈະບໍ່ມຸງ. ໂອ້ຍເນາະ ແລ້ວຂ້ອຍກໍໄດ້ ມຸງກໍພຸ້ນຫຼັງຄາພຸ້ນແຫຼະ ຄັນວ່າມຸງເນາະ. ປູເຊົ້ານີ້ເນາະ ບໍ່ໄດ້ມຸງເຊັດ ອັນນັ້ນແລ່ນໄປເຊັດຂາກ່ອນ. ນີ້ເດ້ພີ່ນ້ອງເອີຍ ບລັອກທີ່ເຮົາຊື້ມາມື້ນີ້ເນາະ. ກັບປູນ ປູນສາມສອບ. ເທິງ ເທິງບັດນີ້ເນາະ ຄັນມັນແລ້ວ ບໍ່ໄດ້. ນີ້ເດ້ພີ່ນ້ອງເອີຍ ເພິ່ນປູແປ້ນແລ້ວເນາະ. ເຮົາມີແຕ່ຄົນມືອາຊີບຢູ່ເນາະ. ປັບເທົ່າດຽວເນາະ ປັບປຸບປັບເນາະ. ຄັກໆໆໆ. ອັນເນີ້ຍ ຈະຖາມຕົວນີ້ ໄດ້ບໍ່? ໂຕອັນວົງກົບຫັ້ນນະ ວົງກົບນະບໍ່? ແມ່ນ ຊິຊື້ເອົາເປັນວົງບໍ່ ຫຼືເອົາໃຫ້ເຈົ້າເຮັດ? ເຮັດຕັ້ງສາກເອົາເລີຍ ຕັ້ງເອົາແລ້ວ ເອົາຕົວນີ້ເຮັດເລີຍ. ໂດຍ ຕັ້ງເອົາແລ້ວບັດນີ້ ແຕ່ວ່າເຮົາວັດໃຫ້ມັນເຂົ້າກັນກັບມັນວ່າບານຢູ່ໃນຮ້ານຫັ້ນຊີ້ນະ. ແປວ່າເຮົາ ຊິໃສ່ໄມ້ເຊັນໃຫ້ວ່າ ໂອ້ ເພິ່ນບໍ່ໄດ້ຂຶ້ນມານີ້ ບໍ່ໄດ້ຂຶ້ນມາ ກໍຄືຊິໂທຖາມ ຄືວ່າບໍ່ ຄືວ່າຊິໃຫ້ເອົາຕົວນີ້ເຮັດວົງກົບເລີຍກໍໄດ້. ເອົາຕົວນີ້ເລີຍກໍໄດ້. ໄດ້ ເອົາຕົວນີ້ເລີຍແຫຼະ ອັນ ຕັ້ງຂຶ້ນແຫຼະ ໃຫ້ມັນພໍດີກັບອັນ ແມ່ນ ກັບບານ ບານ ເພາະວ່າບານນະ ສ່ວນຫຼາຍມັນກໍມີແຕ່ 50 50 ຄູນແມັດເນາະ. ແມ່ນ ແລ້ວກະເພິ່ນໃຫ້ຕັ້ງແຕ່ສອງວົງໜຶ່ງ ຫ້ອງຂ້າງນີ້ກັບຂ້າງນັ້ນ ຕົວນີ້ບໍ່ຕັ້ງກໍໄດ້ ຕົວແກຕົວນີ້ ໃສ່ແຕ່ເບື້ອງຂ້າງນັ້ນຂ້າງນີ້ເນາະ. ແຕ່ສອງວົງ ໃສ່ອັນ ແລ້ວກໍປະຕູຫັ້ນ ຫ້ອງຕົວນີ້ເຫລອ ບໍ່ໄດ້ໃສ່ຫ້ອງທາງຫົວເຫລອ ຫ້ອງ ໃສ່ຂ້າງພຸ້ນ. ແມ່ນ ໃສ່ ໂອ້ ທາງພວມນະ. ບໍ່ ໃສ່ຂ້າງນີ້ ຂ້າງນີ້ຊີ້ນະ ອັນນີ້ ປະຕູ ໃສ່ຫ້ອງຕົວນີ້ບໍ່ ຫຼືຫ້ອງເທິງຫັ້ນນະ? ວົງກົບ ວົງກົບນະບໍ່? ແມ່ນ ຫ້ອງນີ້ ຫ້ອງທີ່ໂຕນີ້ ໂຕຂ້າງໆນີ້ນະ ນີ້. ເປັນນີ້ ນີ້ ໄປເບິ່ງ ໄປເບິ່ງກໍໄດ້ ໄປ. ເອົາຕັ້ງຢູ່ນີ້ ມັນວ່າຕັ້ງຢູ່ນີ້ບໍ່? ຮະ? ຕັ້ງຢູ່ຫ້ອງຕົວນັ້ນ ຫ້ອງນີ້ຫຼືຫ້ອງຕົວນີ້? ບໍ່ ຫ້ອງນີ້ພໍ່. ຫ້ອງນີ້ບໍ່? ຕັ້ງຢູ່ຫ້ອງນອນເຮົານີ້ແຫຼະ. ແມ່ນ. ຕັ້ງໃສ່ຫ້ອງນອນນີ້. ເປັນຫ້ອງເບິ່ງນັ້ນເນາະ. ຕອນນັ້ນກໍຢູ່ຂ້າງນັ້ນ. ບັດຕໍ່ມານີ້ກໍເປັນປະຕູບັດນີ້. ປະຕູກໍຄວາມກວ້າງມັນກໍ ຫຼືວ່າເອົາ 70 ກໍໄດ້ ຫຼືວ່າ 80 ກໍໄດ້. ສ່ວນຫຼາຍອັນຄວາມກວ້າງມັນກໍມັນມີ 80 ກັບ 2 ມັນມີສອງແບບເນາະ. ແມ່ນ. ມັນມີ 80 ກັບ 70. 70 ກໍມັນເລືອກເຂົ້າແລ້ວ. ເອົາ 70 ຄູນ 2 ແມັດ. ເພາະວ່າສ່ວນຫຼາຍມັນກໍປະມານນີ້ຫັ້ນນະ. ວົງກົບມາດຕະຖານຕາມທີ່ວ່າເຮົາເຮັດເຄີຍມາ ເຮັດຜ່ານມາ. ຂັ້ນຢູ່ ເພາະວ່າເຮົາຂັ້ນເປັນຫ້ອງຢູ່ແລ້ວຫັ້ນນະ. ເປັນສອງຫ້ອງ. ເຮົາເຮັດເປັນສອງຫ້ອງເດ້ ເຮົາເຮັດເປັນຫ້ອງໃຜຫ້ອງມັນ. ແລ້ວບັດນີ້ນະ ມັນເປັນຕົວນັ້ນນະ ເຮົາແອ້ມມາຮອດພີ້ຢູ່ ແອ້ມມາຮອດພີ້ເລີຍຕົວນັ້ນນະ. ຂ້າງໝູ່ນັ້ນນະ ເຮົາແອ້ມເຂົ້າມາຮອດເສົາພີ້ເລີຍ. ໄມ້ສະດະຍາວມາພີ້ເລີຍ. ຂ້າງນີ້ນະ ແຕ່ວ່າເຮົາແອ້ມບໍ່ຂ້າງນີ້ກັນເນາະ? ຂ້າງນີ້ເປັນຫ້ອງ ຂ້າງນີ້ເຮົາກໍຕ້ອງແອ້ມເຂົ້າມາຮອດພີ້ຄືກັນເນາະ. ແມ່ນ ແອ້ມ ແຕ່ເຮົາເຮັດແຕ່ພະນັກທາງໜ້າຫັ້ນເນາະ. ແມ່ນ. ຂ້າງນີ້ເຮົາກໍຕ້ອງແອ້ມມາຮອດພີ້ຄືກັນ. ແມ່ນ. ຕາມເບິ່ງ ອັນນີ້ກໍແອ້ມ ອັນນີ້ກໍແອ້ມໝົດ. ອັນນີ້ບໍ່ຮະ? ອັນນີ້ບໍ່ໄດ້ແອ້ມອັນນີ້. ບໍ່ ເອົາຕົວເທິງຫັ້ນນະ ສາມແຜ່ນເຂົາໃສ່ນະ. ມັນເປັນອີ່ຫຍັງກໍເພິ່ນເອີ້ນນະ ຄິ້ວມັນບໍ່? ແມ່ນ ຄິ້ວມັນ. ແບບວ່າລະບຽງໂຊ ລະບຽງ ລະບຽງໂຊມັນເນາະ. ແຕ່ຕົວນີ້ເຂົາໃສ່ລູກຕິ່ງ. ຕົວນີ້ກັບຕົວນີ້ມັນເປັນລູກຕິ່ງອັນນີ້. ແມ່ນ. ທາງໜ້ານີ້ ສອງຫວ່າງນີ້. ໂດຍ. ແຕ່ວ່າເຮົາໃສ່ປ່ອງຢ້ຽມນະ ເພາະວ່າທາງແມ່ເພິ່ນບອກວ່າເຮັດແຕ່ສອງປ່ອງວ່າຊັ້ນຊະ. ແມ່ນແຫຼະ. ຕົວນີ້ເຮົາຂັງໄວ້ເລີຍ ເພາະວ່າມັນກໍກັນຝົນສາດຝົນຫຍັງນຳເນາະ. ແມ່ນ. ຄັນຄືວ່າເຮົາບໍ່ຂັງ ບັດຝົນຕົກຝົນລົງລິນມາກໍໃຫ້ຝົນມັນສາດເຂົ້າ ອັນວ່າ ຄະແນນມັນຢູ່ແຕ່ທາງນີ້ເນາະ ຢູ່ທາງໜ້າສອງຫວ່າງນີ້. ໂອ້ ຄັນໄຫຼຂຶ້ນເພິ່ນກໍເນາະ ປາໂຕ ຢາກຂຶ້ນເບິ່ງຢູ່ຂ້ອຍນະ ມັນ ຂຶ້ນວ່າຂ້ອຍຊິເອົາກ້ອງຂຶ້ນນຳຫຼັງ ກ່ອນ. ນີ້ແຫຼະ ສົ່ງຂຶ້ນນີ້ກໍໄດ້ແລ້ວນີ້ເນາະ. ນີ້ເດ້ ເຫັນເບິດແລ້ວນີ້ກະ ພີ່ນ້ອງເອີຍ. ເນາະ. ໂອ້ ງາມຄັກປານຫຍັງບາດນີ້. ແບບເຮົາໄດ້ຕໍ່ໄດ້ເນາະພໍ່ເນາະ. ໄດ້ຕໍ່ແມ່ນບໍ່? ຕົວໃດ? ແປ້ນ. ໄດ້ຕໍ່ແລ້ວ. ຕໍ່ສະຫຼັບເອົາເນາະ. ໄດ້ຕໍ່ແລ້ວ ແປ້ນມັນບໍ່ມີດອກ ແປ້ນເປັນແມັດ 5 ແມັດບໍ່ມີ. ບໍ່ມີ ມີແຕ່ 4 ແມັດ 20. ນີ້ເດ້ພີ່ນ້ອງເອີຍ ຈຸເພິ່ນໄດ້ຮົ່ມແລ້ວເດ້ບາດນີ້ເນາະ. ມີຮົ່ມແລ້ວບາດ ມີແຕ່ລ່າງແລ້ວກໍມີຮົ່ມແລ້ວບາດນີ້. ສຳລັບມຸງຫຼັງຄານີ້ກໍຫ້ວຍແຮງຄັກເດ້ນີ້ເນາະ. ເທິງອັນນີ້ຮົ່ມລ່າງ. ແຕ່ວ່າຊິມຸງກັບມຸງເທິງ. ຖ້າຊິມຸງຫຼັງຄາກ່ອນ ບັດແນລົງມາຄືເປັນຈົງໂລ່ງຢູ່ເດ້ເນາະ. ຄືເປັນໂລ່ງໆໝົດແລ້ວ. ໄດ້ແລ້ວ ຝົນເບິດແລ້ວ. ແລ້ວແຜ່ນຝາເຮົາກໍໃສ່ເບິ່ງກ່ອນພີ່ນ້ອງເອີຍເນາະ ຕາມ ໃສ່ຕາມນີ້ແຫຼະໄປກ່ອນ ເຮົາກໍຍັງ ແຕ່ວ່າໂຕທາງກາງມັນນະ ເຮົາຍັງບໍ່ພາວໃສ່ກໍໄດ້ ມີແຕ່ເນັ້ນໃສ່ຂອບຂ້າງມັນກ່ອນແຫຼະ. ໂຕກາງມັນແຫຼະ ສົມມຸດວ່າມັນບໍ່ພໍແຫຼະ ເພິ່ນໄດ້ຍິນເພິ່ນວ່າ ບາງເທື່ອກໍເອົາໄມ້ນະ ໄມ້ອັດອັນເດ້ ທີ່ມັນເປັນແຜ່ນໃຫຍ່ໆນະ ເຮົາມາວາງຂັ້ນໄວ້ໂລດ ມັນຈັ່ງສະບາຍຊີ້ນະ. ໄມ້ອັດນະ ມັນຊິເປັນໄມ້ອັນ ໄມ້ບິກທີ່ເພິ່ນເຂົາເຈົ້າອັດເປັນແຜ່ນນະເດ້. ຄັນໄມ້ຕົວນັ້ນມັນລາຄາມັນແນວໜຶ່ງ ຄັນແປ້ນນີ້ ພວກມັນຊິເຕັມອັນນີ້ກໍລາຄາມັນກໍສູງ. ຕົວນັ້ນເປັນແຜ່ນໃຫຍ່ເດ້. ມັນເປັນແຜ່ນໃຫຍ່ເດ້. ເປັນແຜ່ນໃຫຍ່. ສົມມຸດວ່າທາງກາງມັນນັ້ນອັນນະ. ແມ່ນ. ສະເພາະທາງກາງ ສະເພາະ ແຕ່ວ່າທາງໜ້າມັນນີ້ ເຮົາໃສ່ຕົວນີ້ເບິດ. ແມ່ນ. ບໍລິເວນຕົວຂັ້ນຫ້ອງນະ ເຮົາເອົາຕົວແຜ່ນຕົວນັ້ນຊີ້ນະ. ແມ່ນ. ຖືກແລ້ວ. ມັນ ເພາະວ່າມັນຢູ່ໃນຢູ່ແລ້ວເນາະ. ແມ່ນແຫຼະ ມັນຢູ່ໃນ. ແຕ່ວ່າເຮົາເຮັດ ເຮົາຕັ້ງແຖວທາງໜ້າບັດນີ້ ອັນນີ້ ຫາກບ່າວແສນຄິດວ່າບໍ່ພໍແປ້ນນີ້. ບໍ່ພໍ ເລື່ອງບໍ່ພໍ ມັນຊິຕົກຢູ່ປະມານ 70 ແຜ່ນ ຫຼືວ່າ 80 ເນາະ. 70 ຄັນວ່າຂັ້ນທາງກາງ 70 ນີ້. ໂອ້ຍ 80 ນີ້ຍັງຢູ່ແຫຼະ. ມັນຈະບໍ່ພໍອີກ. ບໍ່ເປັນຫຍັງ ໃສ່ໄປກ່ອນ. ຮະ? 50 ແຜ່ນບໍ່? ເອີ 50 ແຜ່ນນີ້. 50 ແຜ່ນ ມັນບໍ່ໄດ້ໃຫຍ່ເດ້ແປ້ນນີ້ ອັນນັ້ນ. ຄັນໃສ່ອັນ ເຮົາເລື່ອມປະມານຈັກຂີດວະ 3 ເຊັນບໍ່? 2 ເຊັນບໍ່? ເຮົາເຫຼື້ອມກັນນະ ສອງບໍ່? ສອງ ເອີ 2 ເຊັນ ສອງ ເຮົາເຫຼື້ອມກັນເນາະ. ແມ່ນ ບໍ່ຄືໄມ້ແປ້ນພວກນີ້ ມັນຍັງວ່າມັນຫົດເຂົ້າໄປອີກໄດ້ພວກນີ້. ແມ່ນ ຕົວນີ້ເລີຍ ເອີ ຕົວນີ້ມັນບໍ່ຫົດຕົວນີ້ ຢູ່ໂຕເລີຍ. ເອີ ໂຕ ພີ່ນ້ອງເອີຍ ອັນນີ້ກໍເປັນໄມ້ເຊັນ ພີ່ນ້ອງເອີຍເນາະ ໄມ້ເຊັນຜ່າ. ລູກຕິ່ງລູກຫຍັງເຮົານີ້ກໍເອົາໄມ້ນີ້ເລີຍບໍ່ພໍ່ ຫຼືວ່າຈັ່ງໃດ? ກໍໄດ້. ຄັນບໍ່ຢາກອັນເປືອງຫຼາຍກໍຕັດເອົາໄມ້ນີ້ກໍໄດ້. ແຕ່ວ່າເຮົາກໍເອົາໄປນຳໃຊ້ໃນໂຕທີ່ວ່າເລື່ອງອັນນັ້ນມັນກ່ອນເນາະ. ແມ່ນ ເລື່ອງອັນໂຕໄມ້ເຊັນໄມ້ຫຍັງໃຫ້ມັນພໍເບິດທຸກຢ່າງກ່ອນເນາະ. ພໍກໍແລ້ວນີ້. ເອີ ອັນລູກຕິ່ງ ໂຕລູກຕິ່ງໄມ້ພະນັກນີ້ເຮັດນຳຫຼັງເນາະ. ເຮັດນຳຫຼັງ. ເອີ ຕົວນີ້ກ່ອນ ເສັ້ນທາງບໍ່ບອກເວີຍນີ້ແຫຼະ ມັນຍາວ ຕົວນີ້ມັນສັ້ນໄດ໋ ໃຄຢູ່ ເຮົາເອົາຕົວສັ້ນຕົວນີ້ກໍໄດ້. ເອີ ປະມານເທົ່າໃດ 70 ຄວາມສູງມັນກໍ ແຕ່ລູກຕິ່ງກໍໄດ້ 70 80 ນັ້ນແຫຼະ. ມັນກໍມີຢູ່ ມັນກໍມັດໜຶ່ງມັນມີຢູ່ 10 ອັນ ລູກຕິ່ງອະເນາະ ທີ່ເຮົາເຄີຍຊື້. ເພາະຄັນໄດອີກເດ້ບັດນີ້ ຄັນໄດມັນກໍຕ້ອງລູກຕິ່ງໄປນຳກັນເດ້ບັດນີ້. ເອີ ແມ່ນ. ເອີ ເອົາວ່າເລື່ອງຄວາມງາມນີ້ມັນກໍສູ້ລູກຕິ່ງບໍ່ໄດ້ເນາະ. ໂອ້ ບໍ່ເວົ້າ. ເອີ ສຽງຂ້າງໃນ ສຽງລູກກົມຂ້າງໃນ. ເອີ ເອົາວ່າເລື່ອງເຮັດແບບວ່າທຳມະດານີ້ ເອົາຕົວນີ້ລຽງຂຶ້ນໄປເລີຍ. ແຕ່ກໍງາມ. ເອີ ແບບງ່າຍວ່າຊັ້ນຊະ. ງາມຄົນລະແບບເນາະ. ເອີ ເພາະມັນເວົ້າເລື່ອງລາຄາ ຫຼຸດຜ່ອນລາຄານີ້. ເລື່ອງບໍ່ຫຼາຍ. ເຮົາກໍບໍ່ໄດ້ຊື້ອີກເນາະ. ເຮົາບໍ່ໄດ້ຊື້. ເອີ ລູກຕິ່ງນີ້ ໂອ້ຍ ສຽງໄມ້ງາມນີ້ ລາຄາມັນໜ້ອຍໜຶ່ງເດ້. ແຕ່ກໍເບິ່ງກ່ອນພີ່ນ້ອງເອີຍເນາະ ທາງນີ້ກໍ ເຂົາເຮັດຂາຍຢູ່ແລ້ວ. ທາງນີ້ນັ້ນກໍເຮົາກໍຂຶ້ນຢູ່ກັບທາງຜູ້ໃຫຍ່ເພິ່ນບອກມາຄືເກົ່າ. ເພິ່ນວ່າເອົາແບບນີ້ ເຮົາກໍເຮັດແບບນີ້ ແມ່ນບໍ່ລະ? ກໍຄືອັນເພິ່ນບອກອັນນີ້ແຫຼະນີ້ ເຮັດຕັ້ງວົງກົບນີ້ແຫຼະ. ເພິ່ນວ່າເອົາແບບຊີ້ ເຮົາກໍເອົາແບບຊີ້ເລີຍ. ເຮົາມີແຕ່ເອົາບານມາຕິດໃສ່ເລີຍຊີ້ນະ. ເອົາໄມ້ຕົວນີ້ແທນວົງກົບເລີຍ. ເອົາວົງກົບມັນກໍມີ ຄຳວ່າໄລ່ວົງກົບກໍມັນກໍມີສອງປ່ອງເນາະ ສອງວົງ ສີ່ວົງນະ ທັງປະຕູໃຫຍ່ນະ ສີ່ວົງ. ເອົາແສນແປດນະ. ຮະ? ເອົາແຜ່ນໜຶ່ງບໍ່? ອັນໃດ? ປ່ອງຢ້ຽມຫັ້ນນະ. ປ່ອງຢ້ຽມບໍ່? ແມ່ນ ແປດ ອັນແຜ່ນໜຶ່ງ. ອໍ ສອງບານບໍ່? ເອົາ ຫຼືວ່າບານໜຶ່ງ? ເອົາບານໜຶ່ງບໍ່? ເອົາບານໜຶ່ງນີ້ແຫຼະ ເອົາບານໜຶ່ງກໍໄດ້ພໍ່. ເອີ ກໍໄດ້. ເອົາບານໜຶ່ງບໍ່ເນາະ? ເຮັດບານດຽວບໍ່? ແມ່ນ ບານເຮົາໄຂອັນ ເອົາປ່ອງດຽວບໍ່? ເອົາສອງປ່ອງບໍ່ວະ? ປ່ອງດຽວກໍງາມຢູ່. ງາມ. ຈະຂຶ້ນນຳ. ອ້າວ ເຮົາໄປແຮ່ງໃສ່ປ່ອງຢ້ຽມໜ້ອຍບາດນີ້. ເອີ ເອົາສອງປ່ອງ. ເອີ ເອົາສອງປ່ອງ. ໃສ່ປ່ອງຢ້ຽມໜ້ອຍ ບາດໃສ່ອັນດຽວເນາະ. ເອີ ສອງປ່ອງຊະ. ສອງປ່ອງ. ເອີ ບານມັນຫັ້ນບໍ່ຕ່ຳແຫຼະ ອັນ 50. ຄວາມໃຫຍ່ມັນເນາະ 50 ຄູນແມັດ. ແມ່ນ. ແຕ່ວ່າເຮົາກະ ເຂົາເຈົ້າກໍຊິເຜື່ອມາໄວ້ຢູ່ແລ້ວ ເພື່ອເຮົາກົບເດ້. ປ່ອງຢ້ຽມນີ້ເຮົາໃສ່ຮອດແມັດ ມັນບໍ່ສູງເພິ່ນບໍ່? ເອີ ສູງກໍຢ່າມັນ ມັນກະມີແຕ່ແມັດເດ້ເວີຍ. ເອີ ກໍມີແຕ່ແມັດ. ເອີ ຄັນເຮົາແບບວ່າ ເອົາ ມັນຮອດແມັດບໍ່ຈາກແຕ່ເກົ່າ ຫຼືວ່າ 50 ຄູນເທົ່າໃດແຕ່ເກົ່ານະ? 50 ຄູນ 8 ກໍໄດ້ ອີງຕາມແບບວ່າ ບໍ່ມີເດ້ເນາະ 8 ນີ້ບໍ່ມີເດ້ພໍ່ເອີຍ. ມີແຕ່ 5 ເນາະ. ມີແຕ່ 5 50 ຄູນແມັດໂລດເດ້ເນາະ ຄວາມສູງມັນນະ. ດຽວນີ້ມີແຕ່ 5 ເນາະ. ເອີ ນອກຈາກອັນວ່າແມັດ ແລ້ວກໍມີແຕ່ແມັດ 20 ບາດນີ້ ແລ້ວກໍແມັດ 10 ເນາະ ມັນຊິມີແບບຊັ້ນ. ແມັດໜຶ່ງກໍເລືອກເພິ່ນ. ແມັດໜຶ່ງຫັ້ນແຫຼະ. ຍາວ. ເພາະວ່າເຮືອນເຮົາເນາະ ເຮົາຊິເຮັດແມັດ 20 ແມ່ນຫຍັງມັນບໍ່ງາມ. ແມ່ນບໍ່ ເອົາແມັດດຽວນີ້ແຫຼະ ແມັດດຽວກໍໄດ້ຢູ່ ເຮົາກໍຫານເອົາຫັ້ນແຫຼະ. ແມ່ນ. ອາດເຮັດປະຕູອັນປ່ອງໃຫຍ່ແມັດ 20 ແມັດ 50 ມັນເຮືອນເຮົາກໍນ້ອຍ ມັນບໍ່ຢາກງາມປານໃດ. ມັນຊິ ມັນບໍ່ເໝາະສົມກັບເຮືອນ. ເວລາເຮົາຕັ້ງນະມັນເປັນ ເອີ ເຄີຍໄກຢູ່. ງາມ ງາມ. ວ່າຄືຊິອີກຈັກມື້ສອງມື້ແດ່ກໍຕ່າງອີກເດ້ເນາະ. ເລີ່ມເຮັດ ເລີ່ມເປັນຮູບເປັນຮ່າງແລ້ວ. ເລີ່ມເຮັດມື້ນີ້ບໍ່ນີ້ນະພໍ່? ແມ່ນ ມື້ເຊົ້ານີ້ແຫຼະ. ເອີ ເລີ່ມເຮັດມື້ເຊົ້ານີ້ເນາະ. ເມື່ອວານນີ້ເຮົາເຮັດບຸນແຈກໃນບ້ານ. ຄົນໜຶ່ງເອົາ ເບິ່ງທາງ ໄປຫາທາງສາວນວນເພິ່ນກ່ອນ. ເອົາມາໄປເອົາ ເອົາເຂົ້າການ ເຂົ້າການ ເອົາເອີຍ ໃສ່ເສື້ອໄປ ໃສ່ເສື້ອໄປ ໃສ່ເສື້ອເດີ. ໃຫ້ດອກ ອາກາດເຢັນຢູ່ພໍ່ເອີຍ. ມັນບໍ່ແດດເນາະ. ມີແຕ່ຕະປູ. ອາກາດເຢັນແບບຊີ້ກະ ມັນກະໄຄຢູ່ ມັນບໍ່ຮ້ອນປານໃດ. ພຸ້ນແຫຼະ ບັດເຮົາເຮັດແລ້ວອີ່ຫຍັງເບິດທຸກຢ່າງແລ້ວ ກະຈັ່ງຖົມເນາະ. ແມ່ນ. ເສົາເນາະ. ເອົາຖົມ ຂຶ້ນມາພີ້ເດີ. ເອົາ ຊ່າງເພິ່ນຊິເຂົ້າການເດ້ພີ່ນ້ອງເອີຍ. ໃສ ທາງເອື້ອຍເພິ່ນໄປທາງໃດລະ? ໃສ່ເສື້ອຜ້າໃຫ້ລູກ. ເພິ່ນຊິອຸ່ນດີເນາະ ນອນຢູ່ນີ້ເນາະ. ມັນມີເຄື່ອງມືພີ່ນ້ອງເອີຍ ແບບຕັດໄປໂລດເນາະ. ແມ່ນຕະປູບໍ່ເອີຍ? ໂດຍ ຕະປູມຸງ. ເອົາ ຄືເກົ່າພີ່ນ້ອງເອີຍເນາະ. ໂດຍ ໂດຍ ເປັນປູນກັບບລັອກກະຄືເກົ່າ ເປັນເງິນຂອງທາງເອື້ອຍຈູດີ້ກັບແມ່ເພັດຄືເກົ່າເດີ. ເພາະວ່າມື້ນັ້ນເຮົາກໍແຈ້ງໄວ້ແລ້ວແຫຼະພີ່ນ້ອງເອີຍ ແຕ່ວ່າເພາະວ່າຍັງບໍ່ທັນໄດ້ມາຊື່ໆເນາະ. ເຄື່ອງຍັງບໍ່ທັນໄດ້ມາເດ້. ມື້ເຮົາສັ່ງໄມ້ມາ. ເຮົາພາກັນ ມື້ນີ້ເຮົາເອົາມາເອງມື້ນີ້ນະ. ແກະມາເອງເລີຍ. ແກະມາເອງ. ໃສ່ເບິ່ງບິນກ່ອນ. ນີ້ເດ້ພີ່ນ້ອງເອີຍ ນີ້ ມັນມີອັນບລັອກ ແລ້ວກະເຫຼັກນີ້. ບລັອກ 50 ກ້ອນ. ບລັອກ 50 ກ້ອນ. ຄູນສອງ ສາມ ສາມກະສອບ. 800,000 ພີ່ນ້ອງເອີຍເນາະ. ຕັ້ງແຕ່ວັນທີ 19 ທີ່ເຮົາຈົດລາຍການໄວ້ ປະມານນີ້ພີ່ນ້ອງເອີຍ. ເຮົາກໍຄືຊິຄົບເບິດທຸກຢ່າງຫັ້ນແຫຼະ ບາດນີ້ຍັງເຫຼືອແຕ່ວ່າທາງຊ່າງເພິ່ນເຮັດເນາະ. ແມ່ນ. ຕິດຕາມເບິ່ງນຳຊ່າງເພິ່ນເຮັດ ແລ້ວກະຂາດເຫຼືອຫຍັງກະຈັ່ງເບິ່ງນຳກັນພີ່ນ້ອງເອີຍເນາະ. ຕິດຕາມນຳກັນເນາະ. ເນາະ ເປັນຈັ່ງໃດຄວາມຮູ້ສຶກຕອນນີ້? ເວົ້າຫຍັງບໍ່ອອກເລີຍ. ໄດ້ນອນເລີຍ ບໍ່ໄດ້ນອນສອງຄືນ. ຄືນນີ້ໃຫ້ລູກນອນໃນຕຽງ ໃຫ້ນອນ. ເອົາໄມ້ບໍ່? ບໍ່ໄດ້ນອນສອງຄືນ ຕັ້ງແຕ່ເຄື່ອງມານີ້. ໂອ້ ເຄື່ອງມືປະເທດແບບຊີ້ໂລດນີ້ເນາະ. ມັນບໍ່ຕົກໃສ່ສັງກະສີບໍ່ພໍ່? ມັນບໍ່ບຸ້ມບໍ່? ເອົາແນວບັງສັງກະສີໄວ້ກ່ອນນະເອື້ອຍ. ເອົາໄມ້ແປ້ນໄປປູທາງນີ້. ບັງສັງກະສີໄວ້. ເອົາ ຫຼືວ່າຈັບໄວ້ກໍໄດ້ເພາະ ຈັບໄວ້ກໍໄດ້. ຈັບໄວ້. ຢ່າມັນຕົກລົງມາໃສ່ສັງກະສີ ມັນຊິບຸ້ມຫັ້ນນະ. ຈັບໄວ້ນຳ. ໂອ້ ໄວເນາະ. ກົວ ກໍເລີຍ ໝາຍເຖິງວ່າເຫຼັກເລື່ອຍຕິຫວາ? ໄປ ໄປ. ກະຊິບໍ່ຢ້ານປານໃດລະ ບາດນີ້ຂຶ້ນໄປເທິງກໍໄດ້ເນາະ ມັນມີພື້ນນີ້ເດ້. ແມ່ກິນເຂົ້າກັບມະເຂືອ. ເຂົ້າກັບມະເຂືອ. ບໍ່ໄດ້ໄປຫາຄຸຈິລໍບໍ່? ເບິດແລ້ວບໍ່ ຄຸຈິລໍ? ຍັງຕີງລົງເລງລົງເລງຢູ່ເນາະ ເພາະວ່າເຮົາຍັງບໍ່ໄດ້ນັ້ນເດ້ ເຮົາຍັງບໍ່ໄດ້ຖົມເສົາເນາະ. ເອົາກະດີນີ້ ແຈກຜັກໄປຍັງບາດນີ້. ເພາະວ່າຂຶ້ນໄປເທິງນີ້ຄືຊິສູງເຕີບຢູ່ເນາະ. ເປັນຈັ່ງໃດ ງາມຢູ່ບໍ່ເຮືອນນີ້? ມັກຢູ່ບໍ່ມ່ວນນີ້? ມັກໝົດ. ມັກສ່ຳໃດ? ມັກແຮງຢູ່ບໍ່ ຫຼືວ່າແນວໃດ? ໂດຍ. ສຸດໃຈຢູ່ບໍ່? ໂດຍ. ກໍວ່າແຫຼະເນາະ. ເອີຍ ພີ່ນ້ອງເອີຍ. ມັນໜີບບໍ່? ພໍດີງາມພີ່ນ້ອງເອີຍເນາະ ສອງຫ້ອງນອນ ພໍດີແລ້ວ ລູກຜູ້ໃຫຍ່ກໍໃຫ້ເພິ່ນນອນຫ້ອງຕ່າງຫາກ ແມ່ກັບລູກນ້ອຍກໍນອນອີກຫ້ອງໜຶ່ງ. ໃກ້ຊິແລ້ວແຫຼະ ຖ້າເບິ່ງບັດເພິ່ນມຸງນີ້ແຮງຄັກແຫຼະພີ່ນ້ອງເອີຍເນາະ ກໍໄດ້ຮົ່ມໄດ້ເງົາແລ້ວບາດນີ້ ຄັກແຫຼະ. ເອົາ ມີແຕ່ຈັ່ງຊັ້ນແຫຼະພີ່ນ້ອງເອີຍເນາະ ທາງເຮົາກໍຈະຂໍຈົບຄລິບຊະກ່ອນເນາະ ຕິດຕາມໃນຄລິບຕໍ່ໄປອີກ ກໍຍັງບໍ່ທັນໄດ້ກັບງ່າຍປານໃດດອກພີ່ນ້ອງເອີຍ ຈັກໜ້ອຍກ່ອນເນາະ ໄປຊິຫຍັບລົດເຂົ້າໄປຮົ່ມກ່ອນພີ່ນ້ອງເອີຍ. ເອົາ ລ່ຳລາໄປກ່ອນເນາະ ກ່ອນອື່ນກໍຂໍຂອບຄຸນຂອບຄຸນທາງແມ່ເພັດ ແລະກະທາງເອື້ອຍຈູດີ້ຫຼາຍໆເດີເນາະ ທີ່ຊ່ອຍທາງຄອບຄົວຂອງເອື້ອຍນວນພີ່ນ້ອງເອີຍເນາະ ເຂົ້າມາ ກະຂໍໃຫ້ທາງເອື້ອຍກັບແມ່ເນາະ ຢູ່ດີມີແຮງ ສຸຂະພາບແຂງແຮງເດີເນາະ ທັງຄອບຄົວ ເດີນທາງໄປໃສມາໃສ ເຮັດວຽກເຮັດການເຮັດງານອັນໃດກະຂໍໃຫ້ປະສົບຜົນສຳເລັດເນາະ ຫຼືວ່າໃຫ້ຈະເລີນຮຸ່ງເຮືອງກ້າວໜ້າຕໍ່ໄປພີ່ນ້ອງເອີຍເນາະ. ເອົາ ລ່ຳລາໄປກ່ອນ ສະບາຍດີເດີພີ່ນ້ອງເດີ.